Youth Services and Sports Department Leh UT Administration ने क्लीन इंडिया मुहिम के बैनर तले प्लॉग रन का आयोजन किया। मुख्तलिफ स्कूलों के स्टूडेंट स्वच्छ भारत मुहिम में भाग लिया। रन की शुरुआत लेह बाजार से हुई और पेट्रोल पंप चौक पर समाप्त हुई। एग्जीक्यूटिव काउंसलर स्टेंसन चौस्पल, सेक्रेटरी स्पोर्ट्स रविंदर कुमार और Youth Services and Sports Officer Tsering Tashi भी प्लॉग रन स्वच्छता मुहिम में शामिल हुए। इंडिया प्लॉग रन किया गया, जिसमें हमारे स्कूली बच्चों ने और काफ़ी इसमें लोगों ने पार्टिसिपेट किया इसमें। और इसका मकसद ये है कि बच्चों को सफाई के प्रति जागरूक करना और फिटनेस के लिए जागरूक करना, इन दोनों का एक दो मकसद है इसके, तो इन दोनों को पूरा करना। और इसमें स्कूल के बच्चे एक अच्छा प्राण हों, चाहे स्पोर्ट्स के लिए हों, तो स्कूल के बच्चे थे इसमें, प्राइवेट स्कूल के बच्चे भी थे इसमें, हमारे गवर्नमेंट स्कूल के बच्चे भी थे और हमारे डिपार्टमेंट्स के लोग भी इसमें शामिल थे। तो उसका आयोजन किया गया और ये आज से शुरुआत हुई है इस प्लॉग रन की। ये अभी 31 अक्टूबर तक ये कार्यक्रम चलेगा। तो इसमें एनवाईकेएस के लोग भी रहेंगे हमारे, स्पोर्ट्स के बच्चे भी रहेंगे हमारे, इसमें डिफरेंट डिपार्टमेंट के लोग भी काम करेंगे। तो इसमें मेन यही है कि फिट इंडिया को मूवमेंट को हमें आगे बढ़ाना है और दूसरा सफाई को भी लोगों के लिए जागरूक करना है। तो इसका आज आयोजन किया गया है। गवर्नमेंट हाई सेकेंडरी स्कूल ज़ांस्कर ने स्कूल का एनुअल डे कम गांधी जयंती प्रोग्राम मनाया। इस दौरान बच्चों ने रंगारंग प्रोग्राम भी पेश किए। बच्चों ने गांधी जी और उनके नजरियात पर स्पीच भी दी। प्रोग्राम में बड़ी संख्या में बच्चों और उनके पेरेंट्स ने शिरकत की। ལོ་གཅིག་གི་སྐོར་ལ་ང་ཞའི་ཀ་མ་ནེ་ཌིག་རི་མ་རྒྱས་པ་ཞིག་འགྲུལ་ལེད་པིན། ཏེ་ཏོ་ཁོང་ཀ་བར་ཅོ་ར་ཤོད་དེ་འདུག། ཏོ་ར་ང་ཞའི་ཚང་མ་ཐུགས་རྗེ་ཆེ་ཞུ། སྐོར་ལ་ཞུ་ན་ང་ཞའི་ཌིག་རི་བོ་ཏུ་ཟུག་ཅིག་ཨིན་པས། ལོ་གཅིག་གི་སྐོར་རེ་ཏེ་ང་ཞའི་སློབ་གྲྭའི་དུས་སྟོན་ཡང་ན་ཨེ་ནུ་ཨལ་ཨེ་ནི་བར་སི་རི་ཨིན་པས། ཏོ་ན་དང་མཉམ་པོ་མ་སྐབས་བཟང་པོ་ཞིག་དང་ཏེ་དུས་སྟོན་པོ་ང་ཞའི་དག་ས་གན་དྷི་ཇ་ཡན་ཏི་ 2nd October མཉམ་པོ་ཐུག་འདུག། ཏོ་སོང་པའི་ས་ནེ་ཏོ་ལ་ང་ཞའི་དེ་རིང་ངི་ཀ་པྲོ་གྲམ་མ་རྒྱས་པ་མཉམ་པོ་ཞུས་ཏེ་ཨིན། ཏེ་ནེ་ཕྲུ་གུ་སློབ་ཕྲུག་ཚང་མས་ཏེ་ནེ་ཤེས་ན་རིགས་སྣ་ཚོགས་མ་མང་པོ་སྟན་ན་མཛད། ཏེ་ན་ཙོགས་ལ་ཏེ་ནེ་ང་ཏེ་ཀ་དེ་རིང་ང་ཏང་ཅིབ་གེསཊ་ཚོ་ང་ཏང་ཨི་སི་སབ་བཞུགས་སེ་ཡོད་པས། ཏེ་ན་ཙོགས་ལ་ཏེ་ནེ་ང་ཏང་ཡང་ནི་སྐུ་མགྲོན་རྩི་བའི་ཚུལ་ལ་ཏེ་ནེ་ང་ཏང་པདྨ་ཤྲི་ཨེ་ཝར་ཌི་མེ་ཆོས་བཞུགས། ཏེ་ན་ཏོ་སྤེ་ཤལ་གེསཊ་ལ་ང་ཏང་ SDM སབ་ཡོད་པས། ཏེ་ནེ་ང་ཏང་ཨེག་ཟེན་བཞུགས་སེ་ཡོད་པས། ཏེ་ནེ་ང་ཏང་ ZEO སབ་བཞུགས་སེ་ཡོད་པས། ཏེ་ན་ཙོགས་ལ་ཏེ་ནེ་ཟངས་དཀར་ན་ཡོད་ཁན་ནི་ང་ཏང་སློབ་གྲྭ་ཚང་མས་ཏེ་ནེ་ང་ཏང་སློབ་སྤྱི་དང་ཏེ་ནེ་ང་ཏང་སློབ་སྤྱི་དང་ཡང་དགེ་རྒན་མང་པོ་ཞིག་བཞུགས་སེ་ཡོད་པས། ཏོ་མ་ཚད་པས་ཏེ་ནེ་ང་ཏང་ཨིན་ན་ཡོད་ཁན་ནི་སློབ་ཕྲུག་ཚང་མས་ཕ་མ་ཚང་མ་ཨི་ཀ་ཐུགས་སེ་མ་ཨི་གྲ་སྒྲིག་པོ་ཞིག་སོང་། ཏོ་སོང་པས་དག་ས་ང་ཏང་ཨི་ཌིག་རི་བོ་ཅེབ་ཚར་རེ་དང་མཉམ་པོ་ཏེ་ང་ཏང་ཨི་སི་སབ་དང་ཏེ་ནེ་ང་ཏང་སྐུ་མགྲོན་ཡང་ཚང་མ་ང་ཞའི་སུ་ཀུལ་ན་ཅི་ཡོད་ཁན་ཚང་མ་ལ་ཏོ་ལ་གཟིགས་རྟོག་ཅིག་གནང་ང་མཛད། ཏེ་ན་དང་མཉམ་པོ་ཏེ་ནེ་པེ་རེན་ཚང་མ་ཏེ་ཀ་གཟིགས་རྟོག་གནང་ང་མཛད། ཏོ་སོང་སྟེ་མ་ནེ་ཁོ་པ་མ་ཐུགས་དགྱེས་མོ་སོང་སྟེ་འདུག། ཏོ་ང་ཞ་མ་ཐད་པོ་སོང་། ཏེ་ན་དང་མཉམ་པོ་ཏེ་ནེ་ང་ཞའི་པེ་རེན་སི་དང་ཏེ་ནེ་ང་ཏེ་སྐུ་མགྲོན་ནི་གཙོ་བོ་གཙོས་པའི་སྐུ་མགྲོན་ཚང་མ་ལ་ཏེ་ནེ་ང་ཏེ་འདོན་ཐང་གྲ་སྒྲིག་ཅིག་ཞུས་ཡོད་པིན། ཏེ་ནེ་ང་ཏང་སྐུ་མགྲོན་ཚང་མ་ང་ཞའི་ཀོན་ཕ་རེན་སི་ཧོལ་ལ་འདོན་ཐང་ཞུས་པིན། ཏེ་ན་ཙོགས་ལ་ཏེ་པེ་རེན་ཚང་མ་ལ་ཏེ་ནེ་ང་ཏང་ཨེ་ཀ་གྲའུནཌ་ཀ་འདོན་ཐང་ཞུས་སེ་ཏེ་དེ་རིང་ཌིག་རི་བོ་མ་ནེ་ང་ཏང་ཟངས་དཀར་ན་སློབ་གྲྭ་ཆེ་ཤོས་པོ་ང་ཏང་ཧའི་སེ་ཀེན་ཌ་རི་ཨིན་པས། ཏེ་ནང་ལ་ཌིག་རི་མ་རྒྱས་པ་ཟེར་སོང་། ཏོ་ཉེ་ཞང་ཚང་མས་ཐུགས་སྣང་མཛད་དགོས་ཤེས་ཅི་ནོག། ཅི་ཟེར་ན་ཀའོ་ཁྱེར་ཏེ་ན་ཡུ་ཁྱེར་ཏེ་ན་ང་ཏང་སློབ་གྲྭའི་ནང་ཀ་སློབ་གྲྭའི་ནང་ལ་ཡོང་ཅེས་ཅན་ནི་རྒྱུན་འཛིན་ཚང་མ་ལ་སྤྱོད་པ་ཀ་ཟུག་ཞིག་དགོས་ཤེས་ཡོན་ཏན་ཀ་ཟུག་ཞིག་དགོས་ཤེས་ཏེ་སྐོར་ལ་ང་ཏང་ས་ལ་ནོག། ཏོ་སོང་པའི་སང་ནེ་ཏོ་ཁ་དོ་སྣང་མཛད་དེ་ང་ཏང་པེ་རེན་སི་མང་མང་པོ་ཞིག་ཡོད་དེ་འདུག། ཏེ་ཏང་གཙོས་པའི་ཏེ་སྐུ་མགྲོན་པ་མ་མང་པོ་ཞིག་ཡོད་དེ་ཏེ་ཚང་མ་ལ་ངས་ལག་གཉིས་ཐལ་མོ་སྦྱར་ཏེ་ཐུགས་རྗེ་ཆེ་ཞུ་ཅེན། ད་རུང་ཨིན་ན་ཡང་ང་ཞའི་སློབ་གྲྭ་ལ་གཟིགས་དགོས་ཤེས་ཡོད། ང་ཞའི་སློབ་གྲྭ་ལ་ང་ཏེ་ཕ་མེས་ཚང་མ་སློབ་གྲྭ་ལ་གཟིགས་དགོས་ཤེས་ཡོད། ཏེ་ན་ཙོགས་སྐུ་མགྲོན་གཙོས་པའི་སྐུ་མགྲོན་ཚང་མ་གཟིགས་དགོས་ཤེས་ཡོད། ཏེ་ན་ཏེ་ཏོ་སོང་སྟེ་མ་ནེ་ང་ཏང་སློབ་གྲྭའི་ཕྲུ་གུ་ལ་སློབ་སྦྱོང་པོ་ཡོང་ཉན་ཅེས་མ་ཀའོ་ཁྱེར་ཏེ་ན་ཅིག་ང་ཏང་དགེ་རྒན་ནི་ནོག་ཏན་ཏན་ནོག། ཏེ་ན་དང་མཉམ་པོ་ཕ་མ་གུན་ནི་ནོག། ཏེ་གསུམ་པ་ཁྱེར་ཏེ་ན་ང་ཏང་ཕྲུ་གུ་གུན་ནི་ནོག། ཏོ་གསུམ་ཀ་ན་གསུམ་ཀ་ཟུང་འབྲེལ་ལ་མ་ནེ་ང་ཏང་ཡོན་ཏན་པོ་མ་ཡོང་ཉན་ཅེས་མ་ནོག། དེ་རིང་ཏེ་ནེ་ Government Higher Secondary School པ་དུམ་ནང་ལ་ཁོང་གུན་ནི་ཏེ་ནེ་སུ་ཀུལ་ཚུགས་ཞག་གི་ཞག་སེ་མཛད། ཀའོ་མཉམ་པོ་དེ་རིང་ང་ཏང་ཚང་མ་པ་ཏ་ནོག་གི་ང་ཏང་མེས་པོ་གྷན་དྷི་ ཀ་ཡིན་ནོག། ང་ཏང་གྷན་དྷི་ཇ་ཡན་ཏི་ཞུ་ནོག། དེ་ནེ་མ་ཐད་པོ་སོང་ཡང་ལན་ཅིག་དེ་ནེ་ཁོང་སུ་ཀུལ་ལི་ཕའུན་ཌེ་ཤན་ཌེ་ཞག་ག་ཐུགས་ཤེས་སི་ཕི་ཤོད་པ་ཨི་སུ་ཀུལ་པོ་ཁེ་ན་དེ་ནེ་ཧིལ་ཀའུན་སིལ་ཀར་གིལ་ལི་ད་ལོ་ཁེ་ན་དེ་ནེ་མོ་ཌེལ་སུ་ཀུལ་ང་ཞི་ཌི་ཀི་ལེར་ཅོས་ཨིན། ཤོད་པ་ད་ལོ་ཁེ་ན་དེ་ནེ་ང་ཏང་ས་གནས་སི་སི་ཌི་ཨེཕ་ནང་དེ་ནེ་ང་ཏང་ཀར་གིལ་ཀའུན་སིལ་ཕྱོགས་ནེ་20ལག་རུ་པེ་པེ་ནེ་ཁོང་ལ་དེ་ནེ་སུ་ཀུལ་པོ་དེ་ནེ་མོ་ཌི་ཕའི་ཅོ་ལ་བདེ་མོ་ཅོ་ལ་ཡུ་རང་ཏང་ལ་དེ་ནེ་ཀ་དང་དེ་རིང་ཏུས་ཏ་ཕེས་ཏེ་ཁོང་ནེ་དེ་ནེ་སི་ཀྲིབ་ཌི་ཛའིན་ཞུ་རག་དེ་ཚང་མའི་ཀ་ང་ཏི་20ལག་ཏང་སེ་ཡོད། མཉམ་པོ་མཉམ་པོ་དེ་ནེ་དེ་ནེ་ཁོང་ནེ་ཀི་ཅན་སིག་ཅེས་ཨིན་ནོག། ཊོའི་ལེཊ་ཅིག་སིག་ཅེས་ཨིན་ནོག། དེ་ནེ་ཀའི་གྷ་རའུན་ཌ་ལེ་ཝེ་ལིང་ཅོ་ཅེས་ལ་སྔན་ལ་དེ་ནེ་པེ་ནེ་མང་པོ་ཞིག་ཏང་སྤེན་ཨིན་ན་ད་ལོ་དེ་ནེ་ཌིས་ཊྲིཀ་ཀེ་པེགས་ནང་ལ་20ལག་རུ་པིས་པེ་ནེ་ཀ་ཏང་སེ་ཡོད། ཤོད་པ་དག་ས་ང་མ་ཐད་པོ་སོང་གི་སུ་ཀུལ་ནང་ལ་དེ་ནེ་སི་ཊཱཕ་གི་ཀ་མི་མ་ནེ་མི་འདུག། སྤེ་སི་ཕིག་ཊི་ཅར་ཚང་མ་འདུག། ལེག་ཅར་རར་ཚང་མ་འདུག། མཱས་ཊར་འདུག། ཊི་ཅར་འདུག། པྲིན་སི་པལ་འདུག། མཉམ་པོ་ནོན་ཊི་ཅིང་སི་ཊཱཕ་འདུག། སི་ཊུ་ཌེནཊ་དེ་ནེ་170ཞིག་དེ་ནེ་སུ་ཀུལ་ནང་ལ་སློབ་སྦྱོང་ནན་ཏན་འདུག། ཤོད་པའི་ཟངས་དཀར་རི་ནང་ལ་ཧའི་ཡར་སེ་ཀེན་ཌ་རི་སི་ཀུལ་ནང་གོ་མེན་མོ་ཌེལ་ཌིག་རི་ཀོ་ལེཇ་པོ་ཉིས་ཀ་མ་འོངས་པའི་ཟངས་དཀར་བཞེངས་ཅེས་པའི་མ་སི་ཊྲོང་ཕའུན་ཌེ་ཤན་ཅིག་བཏང་ཅེས་པའི་ཨིན་ན་མ་རྒྱལ་ལ་ཊི་ཅར་གུན་རྒྱལ་ལ་ཝེལ་ཀོ་ལི་ཕའིཌ་དེ་ནེ་སི་ཊཱཕ་ཨིན་ན་འདུག། དེ་བོ་ཁེ་ན་ང་ཏང་ཟངས་དཀར་པའི་ལུང་པའི་པི་མ་ཐད་པོ་ཅིག་གི་སྤེ་ར་ཨིན་ནོག། སྔན་ལ་ཁེ་ན་ཧ་མེ་ཤ་དེ་ནེ་སི་ཊཱཕ་གི་ཀ་མི་ཡོང་ཡོད་པིན། ཤོད་པ་དེ་ནེ་ང་ར་བ་རག་ཡོང་ཅེས་ཅན་ནི་དུས་ནང་ལ་དེ་ནེ་ཨི་སུ་ཀུལ་ནི་དེ་ནེ་མ་དེ་ནེ་སློབ་ཕྲུག་མ་རྒྱལ་ལ་རིག་བིང་སྟེ་མ་ཝེལ་ཨ་ཟུག་ཀོ་ལི་ཕའིཌ་ཨ་ཟུག་བིང་སྟེ་དེ་ནེ་ང་ཏང་ཟངས་དཀར་མ་འོངས་པའི་ཟངས་དཀར་བཞེངས་ཅེས་པའི་མ་རོལ་ཆེན་མོ་ཞིག་ལུས་སེ་ཚང་ལ་དེ་པི་ཁེ་ན་དེ་ནེ་ཧའི་ཡར་སེ་ཀེན་ཌ་རི་སི་ཊཱཕ་ཚང་མ་དེ་ནེ་ངའི་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། དག་ས་ཚུགས་པ་མ་མེ་ནད་དང་མཉམ་པོ་མ་དེ་ནེ་སྙིང་ནེ་དེ་ནེ་བརྩོན་འགྲུས་ཅོས་ཏེ་ཁོང་ཨི་སུ་ཀུལ་པོ་ཨིན་ན་ལོ་གསུམ་ཞིག་ནང་ལ་མ་འགྱུར་བ་ཁྱོངས་ཏོག། ཡང་ང་ཞི་དེ་ནེ་ཨེ་ཛ་ཨེ་པབ་ལིག་ལི་ཌར་ཚུལ་ལ་ཁོང་ལ་ཨིན་ཕ་ར་སི་ཊྲག་ཅར་བུ་ཅོ་ཅེས་པའི་ཅི་ཞིག་ཀ་མི་ཡོད་ན་དེ་ནེ་ང་ཞི་མ་ནེ་ཨེ་ཇུ་ཀེ་ཤན་པོ་ཁེ་ན་མ་པྲ་ཡོ་རི་ཊི་ཀ་བོར་ཏེ་ཁོང་ནེ་དེ་བོ་ནེ་ཀ་མི་པུ་ར་ཅོ་ཅེས་སི་ང་ཞི་དེ་ནེ་ལོ་ཀེལ་ཕུལ་པིན། ཡོང་ཅེས་ཅན་ནི་དུས་ལ་དེ་ནེ་ཁོང་ལ་ཀ་ཟུག་དེ་ནེ་ཕན་ཌིང་ཅིག་དགོས་ཤེས་འགྲོ་དོ་ཧིལ་ཀའུན་སིལ་ཧ་མེ་ཤ་ཀ་མི་ཊེཌ་ཨིན་གི་སུ་ཀུལ་ཡར་རྒྱས་པའི་ཀ་ཟུག་རྒྱལ་ལ་ཞིག་དེ་དག་ས་ཨེས་ཌི་ཨེམ་སབ་ནང་ཨེག་ཟམ་སབ་ང་བོད་ཡོད་ཀི་ང་ཏང་ཨི་ཀ་ཟམ་པ་ཞིག་གྲུབ་ཟམ་པ་གྲུབ་སོད་ལེ་ན་ཐ་ཐོ་ཐ་མ་ཉེ་ཨེ་པྲོཆ་རོཌ་པོ་རྒྱལ་ལ་མེད་ཅེས་པའི་ཅོས་སེ་དེ་ནེ་ཀ་མ་པྲོབ་ལེམ་འདུག། དེ་གུན་ནེ་དེ་ནེ་མགྱོགས་པ་དེ་ཀ་པེ་ནེ་ཡོད་དེ་བོ་ལེ་ནེ་ལ་ས་སོ་ཅོ་ཟམ་སབ་དང་མཉམ་པོ་ང་ཞི་གཟིགས་སོགས་ཅོ་ཅེན། དེ་རིང་ཚུགས་པ་དེ་ནེ་ནམ་ཞིག་དེ་ནེ་སུ་ཀུལ་ལི་སི་ཊཱཕ་ནང་ཁོང་ནེ་ཞུ་བ་ལེབ་སྟེ་དེ་ཚུགས་པ་དེ་ནེ་སུ་ཀུལ་ནང་ལ་ཧ་མེ་ཤ་ཡོངས་པིན། ཡང་ཧ་མེ་ཤ་ཆུང་ཆུང་ཞིག་ཀོན་ཊི་བིའུཊ་ཅོ་ཅེས་ཀོ་ཤིཤ་ཅོས་པིན། ཕྱིན་ཆད་ལ་དེ་བོ་ཅོན་འདུག་ཅེས། ཡ་ཇུ་ལེ་ཚང་མ་ལ། དེ་དེ་རིང་ང་ཞི་ཀ་སུ་ཀུལ་ལ་ཨེ་ནུ་ཨལ་ཀམ་གྷན་དྷི་ཇ་ཡན་ཏི་སི་ཊེན་ལེ། དེ་ང་ཞ་ཨེ་ཀ་ཨི་ཁག་པེ་ན་པར་ཊི་སི་པེཊ་ཅོ་ཐུབ་སྟེ་ང་ཞི་ཚང་མ་ཐུགས་རྗེ་ཆེ་ཟེར་ཅེན། ང་ཞ་ཨེ་ཀ་པར་ཊི་སི་པེཊ་ཅོ་ཅེས་སི་སྐབས་སང་ཅེས་ལ། དེ་ནེ་ང་ཨི་སུ་ཀུལ་ལོ་ཚུགས་ཏེ་ལོ་མ་མང་པོ་ཞིག་ཆ་རུག་ཡ་ལེ། ལོ་80་90རིག་ཆ་རུག། དེ་ནེ་ང་ཞ་བསོད་བདེ་ཅན་ཚོ་ར་རག་ཡོད་ཙོགས་སུ་ཀུལ་རྙིང་པ་སིལ་ཅེས་ཐོབ་སྟེ། ཕ་མ་ཚང་མས་ཡུལ་ཙོགས་གཞུང་གི་སྐུལ་ཇ་མ་ནེ་ཕྲུ་གུན་བཏང་མོག་ག་ལ་ལེ། དེ་ནེ་ད་དང་དེ་རིང་དུས་ན་ཡུལ་ཙོགས་གཞུང་གི་སྐུལ་ཇ་བཏང་ནང་ཅང་དེ་ཙམ་ཁྱད་པར་ཅིག་མི་ནུག། དེ་ནེ་ང་ཏང་ཨེག་ཛི་ཀིའུ་ཊིབ་ཀའུན་སི་ལར་ཁོང་ཡང་དེ་རིང་ཡང་མ་མང་པོ་ཨ་ཟུག་ལན་མང་པོ་ཅོ་རག། དེ་ནེ་མ་ཚད་ཁོང་ཡང་ང་ལ་ཡང་མ་མང་པོ་སྐུལ་ལ་སྤོར་རྒྱལ་ལ་འདུག། དེ་ང་ཞི་ཁོང་ཡང་ཐུགས་རྗེ་ཆེ་ཟེར་ཅེ་ན།